ຄລິບນີ້ແອນນີເອງກໍຂໍອະໄພນຳສຽງປາກກະເລີນຳເນາະພີ່ນ້ອງເນາະ ເພາະວ່າໃນບ້ານແອນນີມັນມີຄົນເສຍຊີວິດເນາະພີ່ນ້ອງ ໄປສົ່ງສະການມື້ວານນີ້ຫັ້ນນະ ມັນກໍເລີຍມີສຽງລຳແບບລຳໃນເຮືອນບຸນເຮືອນດີຫັ້ນນະພີ່ນ້ອງ ຂໍອະໄພນຳເດີ. ສະບາຍດີພີ່ນ້ອງ ມື້ນີ້ມາພົບກັບແອນນີສາຍແດກອີກແລ້ວເນາະ. ມື້ນີ້ຊິມາກິນອີ່ຫຍັງ? ເຂົ້າປຸ້ນ ຫຼື ຂະໜົມຈີນຄ່ະ. ນີ້ກໍເປັນຕີນໄກ່ເນາະພີ່ນ້ອງ. ມາເດີ ມາກິນນຳກັນເດີ. ເອົາຜັກໃສ່ກ່ອນ. ເປັນຄົນຊອບກິນຜັກຄ່ະ. ມີຜັກ ມີຫຍ້າ ມີອີ່ຫຍັງກໍຄົນໆໃສ່ເນາະ ກິນໄດ້ໝົດ. ມີອະໄລແດກກໍແດກໄປ. ຜັກນາງເລີດ ຈີ່ເຂົ້າໄປ ຈີ່ເຂົ້າໄປ. ມີຜັກທຽມ ຈັກເຂົ້າບໍ່ເຂົ້າບໍ່ຮູ້ ແບບມັກກະຄົນໃສ່ ຄົນໃສ່. ຜັກທຽມ ໝາກພິກ ໝາກແຕງ ກະທຽມ ຫົວກະທຽມເນາະພີ່ນ້ອງ. ອັນນີ້ຕີນໄກ່. ມາເດີພີ່ນ້ອງເດີ ມາກິນນຳກັນເດີຈ້າ. ມາແຊບໆນຳກັນເດີຈ້າ. ໂອ້ ຖ້ວຍໃຫຍ່ໆ. ສຽງກະຊິແບບສຽງດັງໜ້ອຍໜຶ່ງເນາະພີ່ນ້ອງ ເພາະວ່າເຂົາເຈົ້າແທງນົກ. ມາເດີພີ່ນ້ອງເດີ. ກະທຽມ. ແມງວັນກໍຍັງມີ. ອັນນີ້ເປັນຄົນແບບມັກກິນເສັ້ນຢູ່ແລ້ວນະພີ່ນ້ອງ ກິນເສັ້ນແທນເຂົ້າຄູ່ມື້ກໍໄດ້. ພິກ. ກະທຽມ ໝາກພິກ ໝາກແຕງ. ໃບຂີ້ສູດ. ແຊບໆນຳກັນເດີ. ຮ້ອນ ຮ້ອນເດ້ພີ່ນ້ອງ ບາດນີ້ ນັ່ງກິນຢູ່ໃນເຮືອນເດ້ ພັດລົມກໍບໍ່ໄດ້ເປີດ. ກະທຽມ. ກະດູກ ກະດູກໄກ່ ກິນໄມ່ໄດ້. ກິນໄກ່ດຽວແຫະນຳຫຼັງ. ດຽວໄປກິນນ້ຳກ່ອນ ຫິວນ້ຳ. ມາແຫນຕີນໄກ່ກັນບາດນີ້ພີ່ນ້ອງ. ຂໍອະນຸຍາດໃຊ້ມືນະຈ໊ະ ເພາະວ່າໃນຖ້ວຍເຮົາມັນເບິດແລ້ວ ກິນໝົດແລ້ວ. ໄກ່ມັນເປື່ອຍໄປຄັກເລີຍເນາະ. ເບິດແລ້ວເນາະພີ່ນ້ອງ ກ້ຽງ. ຄລິບນີ້ເຮົາກໍຊິຝາກໄວ້ສ່ຳນີ້ເນາະພີ່ນ້ອງເນາະ. ຝາກກົດໄລ ກົດຕິດຕາມແອນນີ້ແດ່ເດີ ເພື່ອເປັນກຳລັງໃຈໃຫ້ແອນນີ້ເນາະພີ່ນ້ອງເນາະ. ໄປລະເດີ ບາຍບາຍ.